ܬܪܝܢܝܬܐ. ܒܬ ܫܩܠܚ ܐܬܫܐ ܬܪܝܢܐ ܡܢ ܥܝܐ، ܐܘ ܥܘܐ ܕܝܡܪܝ ܠܗ ܟܪܘܟܝܝܐ. ܐܝܟܐ ܦܪܣܝ؟ ܓܘ ܐܩܠܝܡܐ ܟܪܘܟܝܝܐ ܕܫܡܗ ܕܝܠܗ ܣܬܘܝ ܒܪܝܙܐ ܘܩܝܛܐ ܡܛܪܢܐ. ܢܦܠܝ ܛܪܦܐ ܕܐܝܠܢܝ̈ ܓܘ ܐܩܡܐ ܕܒܪܝܙܘܬܐ. ܐܝܐ ܚܕ ܡܢ ܕܝܠܝܬܐ ܕܐܢܝ ܐܝܠܢ̈ܐ ܕܥܝܐ ܟܪܘܟܝܝܐ. ܡܢܕܝ ܩܕܡܝܐ، ܢܦܠܝ ܛܪܦܐ ܕܐܝܠܢܝ̈ ܓܘ ܐܩܡܐ ܕܒܪܝܙܘܬܐ. ܬܪܝ، ܗܘܝ ܪܚܘܩܐ ܘܒܨܘܪܐ ܕܚܝܨܘܬܐ. ܕܬܠܬܐ، ܗܘܝ ܒܨܘܪܐ ܕܪܡܘܬܐ ܒܗܦܟܐ ܕܐܝܠܢ̈ܐ ܥܝܐ ܕܫܘܝܘܬܐ. ܐܢܝ ܝܗܘܐ ܕܝܠܝܬܐ ܕܐܝܠܢ̈ܐ ܕܥܝܐ ܟܪܘܟܝܝܐ. ܥܕܪܝ ܥܠ ܡܛܝܬܐ ܕܙܗܪܝܪ̈ܐ ܕܫܡܫܐ ܠܓܘܝܐ ܕܐܪܥܐ ܕܥܘܐ. ܠܐ ܝܠܗ ܪܒܐ ܝܪܝܟܐ ܡܢ ܗܕܟ ܟܐ ܡܛܝ ܙܗܪܝܪ̈ܐ ܕܫܡܫܐ ܠܥܘܐ ܘܬܕܒܪܝ ܬܕܪܘܝ ܓܘܗ ܚܕܟܡܐ ܓܠܠ̈ܐ ܘܓܠܠ̈ܐ. ܡܢ ܐܝܠܢ̈ܐ ܕܐܢܐ ܥܝܐ ܟܪܘܟܝܝܐ، ܓܪܫܐ ܚܕ ܚܘܬܢܐ، ܣܢܕ، ܚܝܙܪܢ، ܗܡ ܦܝܫܝ ܙܪܝܥܐ ܓܘܝܗܝ ܪܘܙܐ ܘܩܢܝܐ ܕܫܐ. ܐܢܐ ܝܠܗ ܥܠܬܐ، ܐܠܐ ܐܝܠܢܐ ܝܠܗ ܬܪܝ، ܐܝܬܢ ܣܢܕ ܘܚܝܙܪܢ. ܡܢ ܥܠܬܐ ܝܠܗ ܪܙܐ، ܩܢܝܐ ܕܫܟܪ، ܘܡܘܙܐ، ܘܕܩܠܐ ܕܙܝܬܐ، ܘܚܛܐ ܣܡܘܩܐ، ܘܣܪܘܐ، قهوة. ܥܘܐ ܢܦܘܣܬܢܝܐ، ܢܦܝܨܝܐ. ܡܢ ܕܝܠܝܬܐ ܕܝܗܝ، ܚܕ، ܢܦܠܝ ܛܪܦܝ ܕܐܝܠܢܝ̈ ܡܬܚܐ ܕܐܩܡܐ ܕܣܬܘܐ، ܒܥܠܬܐ ܕܩܪܝܪܘܬܐ ܪܒܐ، ܒܨܪ ܕܪܓܐ ܕܚܡܝܡܘܬܐ. ܣܒܒ ܡܢ ܕܐܢܐ ܫܡܐ ܡܢ ܢܦܘܣܬܢܝܐ، ܢܦܠܝ ܛܪܦܝ ܕܝܗܝ، ܢܦܨܝ ܛܪܦܝ ܕܝܗܝ، ܐܩܡܐ ܕܩܪܝܪܘܬܐ. ܕܬܪܝ، ܕܝܠܝܬܐ ܬܪܝ، ܐܝܠܢܐ ܝܠܗ ܡܢ ܐܬܫܐ ܛܡܝܡܐ، ܡܪܛܝܡܐ ܩܢܘܡܝܐ ܓܘܪܐ. فإذا ܐܢܐ ܬܪܝ ܕܝܠܝܬܐ ܐܬܝ ܥܝܐ ܢܦܝܨܐ. ܡܢ ܐܝܠܢܐ ܕܝܗܝ ܓܘܙܐ ܘܒܠܘܛܐ. ܒܪܢܫܐ ܩܡ ܠܗ ܡܪܚܫܬܐ ܕܫܝܚܘܝܬܐ ܪܘܝܚܐ ܡܢܝܗܝ، ܩܛܥ ܠܗ ܡܢܝܗܝ ܪܒܐ ܘܙܪܥ ܠܗ ܒܫܘܦܝܗܝ ܦܪܕܐ ܘܥܠܬܐ ܙܘܥܬܢܝܐ ܡܪܛܝܡܐ ܩܢܘܡܝܐ ܓܘܪܐ. ܐܠܐ ܓܘ ܚܕܟܡܐ ܥܕܢܬ̈ܐ ܡܐܟ ܝܦܢ ܘܨܝܢ ܘܬܝܡܢܐ ܫܝܠܝ ܝܠܗܝ ܥܠ ܐܝܟܢܘܬܝܗܝ. ܝܦܢ ܘܨܝܢ ܓܘ ܐܣܝܐ ܘܬܝܡܢܐ ܫܝܠܝ ܓܘ ܐܡܪܝܟܐ ܬܝܡܢܝܬܐ. ܗܪ ܕܐܟܝ ܕܝܠܗ ܠܐ ܝܠܗ ܩܛܝܥ ܠܗܝ ܡܢܝܗܝ ܐܝܠܢ̈ܐ. ܫܩܠܚ ܥܝܐ ܐܚܪܢܐ ܐܚܪܝܐ ܝܠܗ ܥܝܐ ܨܢܘܒܪܝܐ. ܝܠܗ ܡܢ ܥܝܐ ܕܦܬܝܘܝܬ̈ܐ ܒܣܝܡ̈ܐ، ܡܢ ܦܢܝܬ̈ܐ ܕܦܬܝܘܝܬ̈ܐ ܒܣܝܡ̈ܐ ܩܪܝܪ̈ܐ. ܦܝܫܝ ܩܪܝܐ ܥܝܐ ܨܢܘܒܪܝܐ، ܚܕ ܚܕ ܓܗܐ ܐܡܪܝ ܠܗ ܥܘܐ ܚܪܝܛܐ، المخروطية. ܫܡܗ ܐܝܠܢܐ ܕܐܢܐ ܥܝܐ ܚܕ، ܕܝܠܝܬܝܗܝ، ܬܪܝܨܘܬܐ ܕܥܩܪܝܗܝ، ܝܥܢܝ مستقيم ܝܠܗ جذع ܥܩܪܐ ܕܝܗܝ. ܕܬܪܝ، ܛܪܦܝܗܝ ܗܘܝ ܡܚܛܝܐ. بما أنه ܐܢܐ ܥܘܐ، ܟܕ ܐܢܐ ܥܝܐ ܝܠܗ ܡܢ ܦܢܝܬ̈ܐ ܕܥܝܬ̈ܐ، ܝܥܢܝ ܦܬܝܘܝܬ̈ܐ ܒܣܝܡ̈ܐ ܩܪܝܪ̈ܐ، ܙܗܪܝܪ̈ܐ ܕܫܡܫܐ ܒܐܢܝ ܦܢܝܬ̈ܐ ܗܘܝ ܪܒܐ ܡܚܝܠܐ، ܡܐ ܕܦܐܫ ܥܣܩܘܬܐ ܗܘܝܬܐ ܕܓܠܠ̈ܐ ܒܪܥܐ ܕܥܘܐ. ܣܒܒ ܦܢܝܬ̈ܐ ܩܪܝܪ̈ܐ ܝܠܗܝ. ܫܡܫܐ ܪܒܐ ܒܐܢܐ ܝܠܗ ܡܚܝܠܬܐ، ضعيف ܝܠܗ، ܪܒܐ ܓܢܝܬܐ ܝܠܗ. ܡܢ ܗܕܟ ܠܐ ܪܘܝ ܓܠܠ̈ܐ ܓܘ ܐܪܥܐ ܕܥܝܐ. ܡܢ ܐܝܠܢܐ ܕܝܗܝ، ܐܬܫܐ ܕܐܝܠܢܐ ܕܥܝܐ ܨܢܘܒܪܝܐ ܝܠܗ ܫܪܘܝܢܐ ܬܢ ܕܘܓܠܣ، ܕܪܝܡܐ ܙܝܕܐ ܪܡܘܬܝܗܝ ܥܠ 250 ܦܘܕܝܬ̈ܐ، 250 قدم ܝܪܝܡܐ ܫܪܒܝܢܐ ܕܘܓܠܣ، ܝܥܢܝ ܚܕ ܐܠܦܐ ܚܠܛܐ، ܐܘܐ ܚܕ ܐܠܦܐ. ܫܪܒܝܢܐ ܕܘܓܠܣ، ܟܐܡܪܝ ܠܗ ܫܪܒܝܢܐ ܕܘܓܠܣ، ܡܢ ܐܬܫܐ ܕܝܗܝ. ܘܪܝܡܐ 250 ܦܘܕܝܬ̈ܐ. ܦܝܫ ܠܗ ܩܛܝܥܐ ܐܝܠܢܐ ܕܥܝܐ ܨܢܘܒܪܝܐ ܚܕܐ ܓܗܐ ܐܚܪܬܐ، ܡܢ ܩܡ ܓܒ ܒܪܢܫܐ ܩܐ ܙܪܥܬܐ ܕܫܥܪ̈ܐ ܡܫܘܦܢ ܘܟܬܢܐ. ܐܢܐ ܝܠܗܝ ܥܠܠ̈ܐ ܩܢܘܡܝ̈ܐ. ܐܢܐ ܝܠܗܝ ܥܝܐ ܨܢܘܒܪܝܐ ܐܪܙܝܐ. ܚܠܨܬܐ ܡܢ ܥܝܐ، ܐܬܫܐ ܕܥܝܐ ܒܬ ܐܬܚ ܕܬܪܝ ܓܠܠ̈ܐ، ܗܡ ܓܠܠ̈ܐ ܡܐܬܫܢܝ ܠܬܪܝ ܐܬܫ̈ܐ. ܓܠܠܐ ܩܕܡܝܐ ܐܡܪܝ ܠܗ ܣܦܢܐ، ܝܠܗ ܐܢ ܓܠܠ̈ܐ ܝܪ̈ܝܟܐ ܛܦܣܢܝ ܓܘ ܦܬܝܘܬ̈ܐ ܟܪ̈ܘܟܝܝܐ ܪ̈ܛܝܒܐ. ܐܝܟܐ ܗܘܐ ܦܪܝܣܐ ܐܢܐ؟ ܓܘ ܦܬܝܘܬ̈ܐ ܟܪ̈ܘܟܝܝܐ ܪ̈ܛܝܒܐ. ܒܝܢ ܚܘܕܪܐ ܕܦܬܝܘܬܐ 8 ܠ18 ܓܪܒܝܐ ܘܬܝܡܢܐ. ܕܚܘܕܪܐ ܕܚܛܐ ܫܘܝܬܐ. 8 ܗܠ 18 ܓܪܒܝܐ ܘܬܝܡܢܐ. ܣܒܒ ܓܘ ܕܐܝܐ ܦܢܝܬܐ ܝܪܘܝ ܠܐܟܐ، ܝܥܢܝ ܒܠܝ ܬܘܝ ܫܡܗ ܕܝܠܗ ܡܛܪܬܝ ܩܝܛܝܐ، ܐܢ ܦܬܝܘܬܐ، ܐܝ ܦܬܝܘܬܐ، 8 18، ܐܝܬ ܓܘܗ ܡܛܪܬܐ ܓܘ ܩܝܛܐ، ܘܪܘܝ ܓܠܠ̈ܐ ܒܐܣܟܡܐ ܚܒܝܨܐ. ܡܢ ܗܕܟ ܦܝܫܐ ܝܥܢܝ ܠܚܡܬܐ، ܚܫܚܬܐ ܩܐ ܡܪܥܝܬܐ ܕܬܘܪܬܐ. ܫܛܝܚܘܝܬ̈ܐ ܪ̈ܘܝܚܐ ܡܢ ܓܠܠܐ ܣܦܢܐ ܦܝܫ ܠܗ ܫܘܚܠܦܐ ܠܚܩܠܐ ܙܪܥܬܢܝܐ. ܟܡ ܡܫܚܠܦ ܠܗ ܒܪܢܫܐ، ܟܡ ܥܒܕ ܕܘܟܢ̈ܐ ܕܙܪܥܬܐ، ܘܬܦܨܝܢ ܫܘܝܐ ܒܘܫ ܪܒܐ ܕܓܠܠܐ ܣܦܢܐ ܓܘ ܝܒܝܫܬܐ ܕܐܦܪܝܩܝܐ. ܕܘܟܬܐ ܒܘܫ ܪܘܝܚܬܐ، ܒܘܫ ܦܪܝܣܬܐ ܕܙܪܥܬܐ ܓܘ ܪܘܝܬܐ ܕܓܠܠܐ ܣܦܢܐ ܝܠܗ ܓܘ ܝܒܝܫܬܐ ܕܐܦܪܝܩܝܐ. ܐܠܐ ܐܝܬ ܦܢܝܬ̈ܐ ܐܚܪ̈ܢܐ ܒܬܒܝܠ ܦܪܣܝ ܓܘ ܐܢܐ ܓܠܠ̈ܐ، ܫܩܠܝ ܫܡܢ̈ܐ ܐܚܪ̈ܢܐ ܕܘܟܬܢܝ̈ܐ، ܝܥܢܝ محلية. ܐܝܟ ܛܘܦܣܐ ܓܘ ܐܡܪܝܟܐ ܬܝܡܢܝܬܐ، ܓܪܫ ܚܕ ܚܘܬܗ، ܦܝܫܝ ܩܪܝܐ campos ܬܐ ܕܐܢܐ ܣܦܢܐ ܕܝܠܗ ܓܠܠ̈ܐ ܝܪ̈ܝܟܐ. ܓܘ ܐܦܪܝܩܝܐ ܘܕܘܟܢ̈ܐ ܐܚܪ̈ܢܐ ܬܒܝܠ ܝܡܪܝ ܠܗ ܣܦܢܐ. ܐܠܐ ܓܘ ܐܡܪܝܟܐ ܬܝܡܢܝܬܐ ܝܡܪܝ ܠܗ campos. ܕܝܠܗ ܦܢܝܬܐ ܝܠܗ ܡܢ ܡܫܡܗ̈ܐ ܕܦܢܝܬܐ ܕܡܪܥܝܬܐ، ܒܥܕܢܐ ܕܐܝܬ ܬܡܐ ܦܢܝܬܐ ܥܝܩܐ ܓܘ ܓܪܒܝܐ ܕܐܘܣܬܪܠܝܐ. ܝܥܢܝ فإذا ܦܪܡܚ ܠܐܟܐ، ܓܘ ܕܐܢܐ ܦܢܝܬܐ ܕܐܝܬ ܒܘܫ ܪܒܐ ܐܝܬܢ ܓܘ ܐܦܪܝܩܝܐ ܘܐܡܪܝܟܐ ܬܝܡܢܝܬܐ، ܘܓܘ ܚܕܟܡܐ ܦܢܝܬܐ ܕܓܪܒܝܐ ܕܐܘܣܬܪܠܝܐ. ܐܢܐ ܝܗܘܐ ܓܠܠ̈ܐ ܝܪ̈ܝܟܐ. ܐܝܬܢ ܓܠܠ̈ܐ ܟܪܝܐ ܕܝܡܪܝ ܠܗ steppes، ܝܠܗ ܪܘܝ، ܓܠܠ̈ܐ ܟܪܝܐ ܝܠܗ ܪܘܝ ܓܘ ܦܬܝܘܝܬ̈ܐ ܒܣܝܡ̈ܐ ܡܪܝ ܡܘܙܓܐ ܕܡܘܬ ܒܪܘܙܐ، شبه جاف، ܕܟܕ ܒܨܪܝ ܓܘܗ ܡܛܪܐ ܡܢ 100 ܡܠܝܡ ܫܬܐܝܬ. ܘܬܦܨܝܢܝ ܐܢܝ ܓܠܠ̈ܐ ܓܘ ܦܢܝܬܐ ܕܡܕܢܚܐ ܕܝܘܪܘܦ ܘܡܨܥܐ ܕܐܣܝܐ. ܡܕܢܚܐ ܕܝܘܪܘܦ، ܡܨܥܐ ܕܐܣܝܐ، ܐܢܐ ܝܠܗܝ ܦܠܚܬܐ ܕܓܠܠ̈ܐ ܕܟܪܝܐ ܒܝܘܪܘܦ. ܘܐܝܬܢ ܚܕܟܡܐ ܦܢܝܬܐ ܓܘ ܐܡܪܝܟܐ ܓܪܒܝܬܐ ܘܚܕܟܡܐ ܓܘ ܬܝܡܢܐ، ܐܘܣܬܪܠܝܐ. ܐܝܬܢ ܝܥܝܬ̈ܐ ܐܚܪ̈ܢܐ، ܝܥܝܬ̈ܐ ܕܒܪܝܐ، نباتات الصحاري، ܝܠܗ ܝܥܝܬ̈ܐ ܟܬܘܝ̈ܐ، ܡܟܣܝ ܫܛܝܚܘܝܬ̈ܐ ܪ̈ܘܝܚܐ ܡܢ ܒܪܝܐ ܕܬܒܝܠ. ܐܢܐ ܟܠܝܗܝ ܟܡ ܐܡܪܚ ܠܗ ܒܚܣ ܝܥܝܬ̈ܐ ܥܝ̈ܐ، ܒܐܬܝ ܡܐܟ ܓܘܒܝ̈ܐ ܝܢ ܡܐܟ ܒܘܩܪ̈ܐ ܝܢ ܡܐܟ ܣܦܝܩ̈ܐ. ܐܝܟ ܛܘܦܣܐ ܒܐܡܪܢ، ܝܠܗ ܝܥܝܬ̈ܐ ܟܬܘܝ̈ܐ ܡܟܣܝ ܫܛܝܚܘܝܬ̈ܐ ܪ̈ܘܝܚܐ ܡܢ ܒܪܝܐ ܕܬܒܝܠ. ܣܦܢܐ ܝܠܗ، campos ܝܠܗ، steppes ܝܠܗ، ܐܝܠܢܐ ܝܠܗ، ܡܐ ܝܠܗ، فإذا ܝܠܗ ܝܥܝܬ̈ܐ ܕܒܪܝܐ. ܐܝܟܐ ܡܟܣܝ ܚܕܟܡܐ ܫܛܝܚܘܝܬ̈ܐ ܓܘܪ̈ܐ ܡܢ ܒܪܝܐ ܕܬܒܝܠ، ܓܘ ܟܠ ܡܢ ܒܪܝܐ ܓܘܪܬܐ ܕܝܠܗ ܓܘ ܐܦܪܝܩܝܐ، ܒܪܝܐ ܓܘܪܬܐ ܓܘ ܐܦܪܝܩܝܐ، ܓܪܒܝܐ ܕܐܦܪܝܩܝܐ، ܘܐܝܬܢ ܕܡܘܬ ܓܙܪܬܐ ܥܪܒܝܬܐ، ܡܘܬ ܓܙܪܬܐ ܥܪܒܝܬܐ، ܘܐܝܬܢ ܗܡ ܓܘ ܒܪܝܐ ܕܟܠܗܪܝ ܕܝܢܦܠܐ ܓܘ ܬܝܡܢܐ ܕܐܦܪܝܩܝܐ، ܐܟܐ، ܘܐܝܬܢ ܗܡ ܓܘ ܒܪܝܐ ܕܐܬܓܡܐ ܓܘ ܓܪܒܝܐ ܕܫܝܠܝ، ܓܘ ܐܡܪܝܟܐ ܬܝܡܢܝܬܐ، ܝܥܢܝ ܢܦܠܐ ܓܘ ܬܝܡܢܐ ܕܐܡܪܝܟܐ ܬܝܡܢܝܬܐ، ܢܦܠܐ ܓܘ ܓܪܒܝܐ ܕܐܘܚܕܢܘܬܐ ܕܫܝܠܝ، ܝܥܢܝ ܓܘ ܐܡܪܝܟܐ ܬܝܡܢܝܬܐ، ܩܘܪܒܐ ܕܛܘܪ̈ܢܐ ܕܐܢܕܝܣ. ܘܐܝܬܢ ܗܡ ܓܘ ܒܪܝܐ ܕܬܪ. ܡܐ ܝܠܗ ܕܝܠܝܬ̈ܐ ܕܐܢܐ ܝܥܝܬ̈ܐ؟ ܫܡܗܝ ܐܢܐ ܝܥܝܬ̈ܐ ܟܬܘܝ̈ܐ ܒܥܘܙܝܐ ܝܠܗ ܒܪܝܙܘܬܐ ܘܒܫܒܝܠܐ ܡܫܘܚܠܦܐ. ܫܡܗܝ ܐܝܬܠܗ مقاومة، ܠܐ ܒܥܘܙܝܐ ܝܠܗ ܒܪܝܙܘܬܐ ܕܝܠܗ، ܝܥܢܝ ܡܘܙܓܐ ܒܪܝܙܐ ܝܠܗ ܓܘ ܕܗܝ ܦܢܝܬܐ، ܘܬܝ ܫܒܝܠܐ ܡܫܘܚܠܦܐ ܩܕ ܚܡܝ ܓܢܝܗܝ. ܡܢܝܗܝ ܐܝܟ ܕܝܠܗ، ܗܝ ܕܝܠܗ ܡܪܝ ܛܪ̈ܦܐ ܙܥܘܪ̈ܐ مثلا، ܐܝܟ ܛܘܦܣܐ ܚܕ. ܐܢܐ ܝܠܗܝ ܟܠܝܗܝ، ܒܐܡܪܚ ܝܠܗܝ وسائل ܫܒܝܠܐ ܩܕ ܚܡܝ ܓܢܝܗܝ ܩܐ ܡܢ ܒܪܝܙܘܬܐ. ܡܢܕܝ ܩܕܡܝܐ ܗܘܝ ܡܪܝ ܛܪ̈ܦܐ ܙܥܘܪ̈ܐ، ܐܘ ܗܘܝ ܡܪܝ ܛܪ̈ܦܐ ܡܚܛܝ̈ܐ، ܐܘ ܚܕܟܡܐ ܐܚܪܢܐ ܣܗܡܐ ܡܢܝܗܝ ܡܢ ܕܐܢܝ ܝܥܝܬ̈ܐ ܢܦܠܝ ܛܪ̈ܦܝܗܝ، ܢܦܠܝ ܛܪ̈ܦܝܗܝ. ܚܕܟܡܐ ܐܚܪܢܐ ܗܘܝ ܡܟܘܣܝܐ ܛܪ̈ܦܝܗܝ ܒܗܘܪܐ ܫܡܥܝܐ، ܚܕ طبقة شمعية، مادة شمعية، ܘܐܝܐ طبقة ܠܐ ܫܒܩܐ ܬܕܒܪܐ، ܝܥܢܝ ܬܕܐܙܠ ܪܛܝܒܘܬܐ ܡܢܗ، ܐܢ ܒܪܝܐ ܪܛܝܒܘܬܐ ܓܘܗ ܡܢ ܡܝܐ ܕܡܛܪܐ. ܡܟܣܝ ܛܪ̈ܦܝܗܝ ܚܕܟܡܐ ܐܚܪܢܐ طبقة ܡܠܚܝܐ. ܐܝ طبقة ܡܠܚܝܐ ܡܨܝܐ ܬܕܡܒܨܪܐ ܡܢ ܪܨܢܐ ܒܝܘܡܐ، ܝܥܢܝ ܡܢ ܒܬܪ ܢܬܚ، ܡܢ ܒܬܪ ܗܘܓܢܬܐ ܒܝܘܡܐ، ܘܡܨܝܐ ܬܕܡܝܨܐ ܪܛܝܒܘܬܐ ܒܠܝܠܐ. ܝܥܢܝ ܗܪ ܡܢ ܐܠܗܐ ܕܝܠܗ ܚܠܝܩܐ ܠܗ ܐܢܐ ܝܥܝܬ̈ܐ ܓܘ ܒܪܝܐ، ܡܟܝܢܢ ܓܢܝܗܝ ܠܡܘܙܓܐ ܒܪܝܙܐ ܩܕ ܢܛܪܝ ܓܢܝܗܝ. ܚܕܟܡܐ ܐܚܪܢܐ ܡܢܝܗܝ ܥܒܪܝ ܓܘ ܛܒܥܐ ܡܛܐ ܠܫܢ̈ܐ. ܝܥܢܝ ܝܥܒܪܝ ܓܘ سبات ܝܡܪܝ ܠܗ، ܓܘ ܕܡܟܬܐ ܫܢܬܐ ܡܛܝ ܠܫܢ̈ܐ. ܗܠ ܬܦܩܐ ܢܦܠܬܐ ܕܢܛܦܝܬ̈ܐ ܕܡܛܪܐ ܘܕܥܪܝ ܚܕܐ ܓܗܐ ܐܚܪܬܐ ܛܪܦܢܝ. ܝܥܢܝ ܒܫܢ̈ܐ ܦܝܫܝ ܥܒܝܪܐ ܓܘ ܛܒܥܐ، ܓܘ سبات. ܗܠ ܐܝܓܗ ܕܐܢ ܚܕ ܢܟܝ ܐܘܣ ܐܬܝܐ ܡܛܪܐ، ܢܦܠܝ ܢܛܦܝܬ̈ܐ ܕܡܛܪܐ، ܗܕܟ ܒܬ ܓܪܚ ܚܕܬܐ، ܒܬ ܕܥܪܝ ܛܪ̈ܦܐ ܕܝܗ، ܒܬ ܦܬܚܝ ܛܪ̈ܦܐ ܕܝܗ، ܘܚܕܐ ܓܗܐ ܐܚܪܬܐ ܒܬ ܪܘܝ. ܟܠ ܐܢܐ ܫܒܝܠܐ ܫܡܥܝ ܒܝ ܐܢܝ ܐܝܬ̈ܐ ܡܛܠܥܘ. ܙܐ ܕܒܪܝܙܘܬܐ ܕܝܬ ܦܪܣ ܓܘ ܕܐܢܐ ܐܩܠܝܡ̈ܐ، ܐܢܐ ܩܝܠܐ ܐܢܐ ܐܘܪ̈ܚܬܐ. ܐܝܬܢ ܐܝܬ̈ܐ ܐܚܪ̈ܢܐ، ܐܚܪ̈ܝܐ، ܝܠܗ ܐܝܬ̈ܐ ܕܬܢܕܪܐ، ܕܝܡܪܝ ܠܗ. ܝܠܗ ܐܝܬ̈ܐ ܕܪܘܝ ܓܘ ܡܬܚܐ ܕܐܩܡܐ ܩܝܛܐ ܟܪܝܐ. ܐܩܡܐ ܩܝܛܐ ܟܪܝܐ. ܐܝܟܐ؟ ܓܘ ܐܩܠܝܡ̈ܐ ܕܠܐ ܦܐܝܕ ܡܢ ܬܠܬܐ ܝܪ̈ܚܐ. ܐܘܐ، ܓܘ ܕܐܢܐ ܐܩܠܝܡ̈ܐ، ܓܘ ܕܗܝ ܦܢܝܬܐ، ܠܐ ܙܐܝܕ ܩܝܛܐ ܕܝܗ ܟܪܝܐ ܡܢ ܬܠܬܐ ܝܪ̈ܚܐ. ܦܝܫܝ ܝܕܝܥܐ ܐܝܬ̈ܐ ܕܐܩܠܝܡܐ ܒܐܝܬ̈ܐ ܣܕܝܬ̈ܐ، ܐܘ ܝܡܪܝ ܠܗ ܝܥܢܝ ܒܣܕܝܐ. ܘܝܠܗ ܬܘܪܣܝܐ ܠܚܕܟܡܐ ܚܝܘܐ ܕܦܢܝܬܐ. ܡܚܕܢܐ. ܐܝܬ̈ܐ ܕܒܪܝܐ. ܐܢܐ ܐܝܬ̈ܐ ܕܒܪܝܐ ܝܠܗ فقط. ܠܐ، ܠܐ ܝܠܗ ܬܢܕܪܐ، ܝܠܗ ܐܝܬ̈ܐ ܕܒܪܝܐ. صبار. ܐܝܬܠܢ ܡܢܕܝ ܐܚܪܢܐ، ܡܠܘܐܐ ܐܚܪܢܐ ܝܠܗ ܙܪܥܬܐ. ܚܝܘܬܐ ܙܪܥܬܢܝܬܐ. ܡܐ ܝܠܗ ܣܘܟܠܐ ܕܙܪܥܬܐ؟ ܡܝܕܥ. ܝܠܗ ܟܠܝܗܝ ܣܘܥܪܢܘܬ̈ܐ، كل العمليات، ܐܢܐ ܕܩܐܡ ܓܘܗ ܙܪܘܥܐ ܠܡܦܪܝܬܐ ܕܥܠܬ̈ܐ ܝܥܝܬܢܝ̈ܐ. ܡܐ ܝܠܗ ܐܢܐ ܣܘܥܪܢܘܬ̈ܐ ܕܩܐܡ ܓܘܗ ܦܠܚܐ ܐܘ ܐܟܪܐ ܘܙܪܘܥܐ؟ ܟܪܘܐ، ܚܦܪܐ ܝܥܢܝ، ܒܪܙܪܥܐ، ܫܩܝܐ، ܚܙܕܬܐ، ܙܒܢܬܐ ܕܥܠܬ̈ܐ ܙܪܥܬܢܝ̈ܐ. ܐܢܐ ܟܠ ܐܢܐ ܣܘܥܪܢܘܬ̈ܐ ܝܠܗ ܬܚܘܬ ܫܡܐ ܕܙܪܥܬܐ. ܗܠ ܠܐܟܐ ܒܐܝܒܢ ܕܩܛܥܚ ܠܗ ܣܘܟܠܐ ܕܙܪܥܬܐ. ܟܡܐ ܡܫܬܝܚܘܬܐ ܕܐܪܥܐ ܙܪܥܬܢܝܬܐ ܐܝܟ 3600 ܡܠܝܘܢ ܒܕܢ̈ܐ ܓܘ ܬܒܝܠ. ܐܘ ܐܝܒܢ ܕܐܡܪܚ، ܓܪܫܐ ܚܕ ܬܚܘܬܗ ܐܢ ܩܝܐ ܣܦܝܩܐ ܘܓܘܒܝܐ. 11 ܓܘ 100 ܡܫܬܝܚܘܬܐ ܙܪܥܬܢܝܬܐ. 11 ܓܘ 100 ܡܫܬܝܚܘܬܐ، ܠܐ، ܡܫܝܦܚ ܠܗ ܠܐ ܙܪܥܬܢܝܬܐ، ܡܫܬܝܚܘܬܐ ܕܒܪܝܙܘܬܐ ܐܘ ܕܝܒܫܐ. ܡܫܬܝܚܘܬܐ ܕܝܒܝܣܐ ܐܘ ܕܒܪܝܙܘܬܐ ܐܡܪܚ ܐܘ ܕܝܒܫܐ. ܟܠܗ ܚܕ ܝܠܗ. ܒܪܝܙܘܬܐ ܐܘ ܕܝܒܫܐ، 11 ܓܘ 100 ܡܢܗ ܝܠܗ ܦܢܝܬܐ ܕܙܪܥ ܠܗ ܐܕܝܘܡ. ܐܠܐ ܒܣ ܕܙܪܥ ܠܗ. ܐܠܐ ܐܪ̈ܥܬܐ ܕܝܠܗ ܚܫܝܚܐ ܠܙܪܥܬܐ ܒܘܫ ܪܒܐ ܝܠܗ. ܐܪ̈ܥܬܐ ܕܝܠܗ ܚܫܝܚܐ ܠܙܪܥܬܐ ܒܘܫ ܪܒܐ ܝܠܗ. ܟܕ ܡܛܝܐ ܠܬܠܬܐ ܥܦܝܦ̈ܐ ܕܝܗ. ܡܛܝܐ ܠܬܠܬܐ ܥܦܝܦ̈ܐ ܕ11. ܝܥܢܝ ܩܘܪܒܐ 33 ܓܘ 100 ܝܠܗ ܐܪ̈ܥܬܐ ܕܝܠܗ ܚܫܝܚܐ ܠܙܪܥܬܐ. ܒܣ ܒܪܢܫܐ ܕܙܪܥ ܠܗ 11 ܓܘ 100 ܝܠܗ. ܙܪܥܬܐ ܦܝܫܐ ܝܠܗ ܡܢ ܐܘܡܢܘܬ̈ܐ ܪ̈ܫܝܐ ܦܠܚܝ ܓܘܗ ܐܝܟ 52 ܓܘ 100 ܡܢ ܟܢܘܫܝܐ ܕܐܝܕܐ ܦܠܘܚܝܬܐ ܦܢܝܬܐ ܚܠܝܦܐ ܕܬܒܝܠ. 52%، 52 ܓܘ 100 ܡܢ ܟܢܫܐ ܕܐܝܕܐ ܦܠܘܚܬܐ ܓܘ ܟܠܗ ܓܓܠܐ ܕܦܘܠܚܢܐ، ܬܦܨܝܢ ܡܢܗ 52% ܝܠܗ ܦܠܚܐ ܓܘ ܙܪܥܬܐ. ܐܝܐ ܓܘ ܟܠܗ ܬܒܝܠ. ܝܥܢܝ 52 ܓܘ 100 ܝܠܗ ܐܢ ܐܝܕܐ ܦܠܘܚܝܬܐ ܓܘ ܙܪܥܬܐ ܡܢ ܓܘ ܟܠܗ ܬܒܝܠ. ܐܢ ܕܝܠܗ، ܝܥܢܝ ܡܢ ܟܠܗ ܐܘܡܢܘܬ̈ܐ، ܐܢ ܕܝܠܗ ܪܥܝܬܐ، ܐܢ ܕܝܠܗ ܬܓܪܘܬܐ، ܐܢ ܕܝܠܗ ܨܢܥܬܐ، ܘܫܪܟܐ ܕܐܘܡܢܘܬ̈ܐ. ܐܝܬ ܦܣܠܐ ܙܪܥܬܢܝܐ ܣܘܟܠܐ ܦܝܫܠܗ ܚܘܬܬܐ ܡܢ ܢܝܫܐ ܕܬܦܪܝܬܐ. ܦܣܠܐ ܙܪܥܬܢܝܐ ܦܝܫܠܗ ܡܦܠܛܐ ܫܡܗ ܐܘ ܦܝܫܠܗ ܚܘܬܬܐ ܡܢ ܢܝܫܐ ܕܬܦܪܝܬܐ. ܡܐ ܝܠܗ الغرض، ܡܐ ܝܠܗ ܡܢܝܗܝ؟ ܐܝܟ ܛܘܦܣܐ ܐܝܬܢܝ ܡܢܝܗܝ ܙܪܥܬܐ ܝܡܪܝ ܠܗ ܚܝܘܬܢܝܬܐ، ܝܥܢܝ الزراعة المعيشية. ܐܝܐ ܒܘܫ ܪܒܐ ܐܝܟܐ ܡܛܦܨܢܐ؟ ܓܘ ܚܕܟܡܐ ܐܘܚܕܢܘܬ̈ܐ ܡܬܪܘܝܢ̈ܐ دول نامية، ܘܚܕܟܡܐ ܦܢܝܬ̈ܐ ܟܬܝܡ̈ܐ ܕܝܠܗ معزولة، ܪܚܩܐ. ܘܝܠܗ ܚܕ قطاع ܙܪܥܬܢܝܐ ܩܝܡܢܐ ܡܢ ܕܪܐ ܕ19، ܓܪܫܐ ܚܕ ܬܚܘܬܗ ܣܦܝܩܐ ܓܘܒܝܐ. ܘܦܐܫ ܩܪܝܐ ܗܘܐ ܫܒܐ ܙܪܥܬܐ ܚܝܘܬܢܝܬܐ ܡܫܢܝܢܬܐ، المعيشية المتنقلة. ܡܢ ܐܝܡܢ ܝܠܗ ܐܘ قطاع ܡܢ ܐܝܡܢ ܝܠܗ ܦܠܝܛܐ؟ ܡܢ ܕܪܐ ܕ19، 1800. ܐܘ ܚܕ ܦܨܠܐ ܡܢ ܦܨܠܐ ܕܙܪܥܬܢܝܐ. ܠܐ ܫܬܪܝܢܐ ܡܙܪܥܬܐ ܚܝܘܬܢܝܬܐ ܦܝܫܐ ܩܪܝܬܐ ܒܙܪܥܬܐ ܚܝܘܬܢܝܬܐ ܚܒܨܬܐ. ܫܬܪܝܢܐ ܬܪܝ. ܘܡܐ ܝܠܗ ܣܘܟܠܐ ܕܝܗ؟ ܝܥܢܝ ܐܝ ܝܠܗ ܐܝ ܙܪܥܬܐ ܕܩܝܡܐ ܥܠ ܡܦܠܚܬܐ ܕܐܝܕܐ ܦܠܘܚܬܐ ܪܒܐ. ܡܦܠܚܝ ܪܒܐ ܐܝܕܬ̈ܐ ܦܠܘܚܝ̈ܐ، ܣܒܒ ܫܬܝܚܘܝܬ̈ܐ ܪܒܐ ܝܠܗ ܓܘ ܙܪܥܬܐ. ܦܪܣܐ ܓܘ ܦܢܝܬ̈ܐ ܡܠܝ̈ܐ ܒܫܟܝܢ̈ܐ، ܕܐܝܬ ܬܡܐ ܐܝܕܐ ܦܠܘܚܝܬܐ ܐܪܙܐ. ܫܡܗܐ ܐܝ ܙܪܥܬܐ ܒܙܥܘܪܘܬܐ ܕܥܓܪܐ ܕܡܙܪܥܝܬ̈ܐ. ܡܙܪܥܝܬ̈ܐ ܙܥܘܪ̈ܐ ܝܠܗܝ ܟܐ ܫܬܝܚܘܬܐ، ܐܠܐ ܡܨܝܢܬܐ ܝܠܗ ܡܚܠܦܬܐ ܙܥܘܪܘܬܐ، ܟܡܐ ܕܝܠܗ ܫܘܚܠܦ، ܕܝܠܗ ܙܥܘܪܬܐ، ܡܘ ܥܒܕ ܠܗ ܒܪܩܘܒܠ ܕܝܗ؟ ܡܘܦܠܚ ܠܗܝ ܩܢܝܬܐ ܥܠ ܬܦܪܝܬܐ ܛܒܬܐ. ܒܬ ܕܘܙ ܐܝ ܥܩܪܐ ܕܝܗ ܙܥܘܪܐ ܝܠܗ، ܐܠܐ ܟܐ ܩܢܝ ܬܦܪܝܬܐ ܛܒܬܐ، ܣܒܒ ܡܐ؟ ܟܐ ܡܦܠܚܝ ܣܡܝܕܐ، ܦܪܝܫܐܝܬ ܣܡܝܕܐ ܚܝܘܝܐ ܡܢܝܗܝ. ܣܡܝܕܐ ܚܝܘܝܐ ܕܝܬ ܓܘܗ ܗܘܠܐ ܗܕܡܝܐ ܕܝܠܗ ܛܒܐ ܬܐ ܙܪܥܘܬܐ. ܐܘܐ ܬܪܝ ܐܫܝ̈ܐ. ܐܝܬܢ ܐܫܐ ܕܬܠܬܐ، ܐܘ ܦܨܠܐ ܬܠܬܐ ܡܢ ܙܪܥܘܬܐ ܦܝܫܐ ܝܕܝܥܬܐ ܒܡܙܪܥܐ ܬܓܪܝܐ. ܐܫܐ ܬܠܬܐ ܡܢ ܦܨܠܐ ܕܙܪܥܘܬܐ ܝܠܗ ܡܙܪܥܐ ܬܓܪܝܐ. ܡܢ ܫܡܗ ܡܦܠܚܝ ܫܒܝܠܐ ܚܕܬܐ ܓܘ ܙܪܥܘܬܐ. أساليب ܚܕܬܐ. ܡܣܒܒ ܝܠܗ ܬܕܓܪܘܬܐ ܙܪܥܘܬܐ ܒܟܡܝܘܬܐ ܓܘܪܬܐ. ܡܐܟ ܡܦܠܚܬܐ ܕܡܐܢ̈ܐ ܘܒܪܙܪܥܐ ܛܒܐ ܘܣܡܝܕܐ ܟܝܡܝܐ ܘܡܥܒܪܬܐ ܕܫܒܝܠܐ ܕܕܘܪ̈ܝܬܐ ܙܪܥܬܢܝ̈ܐ، دورات زراعية ܡܦܠܚܝ ܓܘܝܗܝ. ܘܐܢܐ ܙܪܥܝܬܐ ܡܦܪܝ ܥܠܬܐ ܬܓܪܝܐ ܕܥܒܪܝ ܓܘ ܬܓܪܘܬܐ ܬܒܝܠܝܬܐ، ܡܐܟ ܩܛܢܐ، ܟܝܐ، ܟܟܐܘ، ܡܛܛ ܘܡܘܙܐ ܘܫܪܟܐ. فإذا ܐܝܬܢ ܬܠܬܐ ܦܨܠ̈ܐ ܡܢ ܦܨܠ̈ܐ ܙܪܥܬܢܝ̈ܐ. ܐܝܬܢ ܚܝܘܬܢܝܬܐ ܡܫܢܢܬܐ ܘܚܝܘܬܢܝܬܐ ܚܨܬܐ، ܡܙܪܥܐ ܬܓܪܝܐ. ܒܐܬܚ ܠܐܘܪ̈ܚܬܐ ܘܬܪ̈ܡܝܬܐ ܕܡܫܩܝܬܐ ܘܨܠܠܬܐ، الري والبزل. ܡܫܩܝܬܐ، ܐܝܒܢ، ܐܝܬܢ ܬܠܬܐ ܐܘܪ̈ܚܬܐ ܕܡܫܩܝܬܐ ܡܦܠܚ ܠܗ ܒܪܢܫܐ. إما ܡܫܩܝܬܐ ܒܡܛܪܐ، ܟܐ ܬܟܠܐ ܠܡܛܪܐ، ܐܘ ܡܫܩܝܬܐ ܕܐܓܢܝܐ الحوضي، ܐܘ ܐܡܝܢܝܐ، ܟܐ ܗܘܝܐ، ܝܥܢܝ ܟܘ ܡܨܥܐ، ܟܘ ܡܛܘܪ. ܫܩܠܚ ܩܕܡܝܐ ܡܫܩܝܬܐ ܒܡܛܪܐ. ܠܐ ܛܠܒܐ ܡܫܩܝܬܐ ܕܡܛܪܐ ܒܢܝܬܐ ܝܢ ܗܘܝܬܐ ܕܫܒܟܐ ܩܐ ܡܫܩܝܬܐ، ܐܠܐ ܛܟܣ، ܩܐ ܡܫܩܝܬܐ ܛܟܣ ܦܪܩܬܐ ܕܡܝܐ. ܝܥܢܝ ܠܐ ܝܠܗ ܣܢܝܩܘܬܐ ܩܕ ܒܢܝ ܫܩܝܬܐ ܐܘ ܫܒܟܐ ܡܢ ܫܩܝܬܐ ܩܕ ܡܫܬܝ، ܝܥܢܝ، ܐܪܥܬܐ ܕܝܗܝ. ܐܠܐ ܬܟܠܐ ܥܠ ܡܛܪ̈ܐ ܕܢܦܠܝ ܥܠ ܐܪ̈ܥܬܐ ܙܪܝܥܐ ܒܥܕܢܝܗܝ. ܦܝܫܐ ܡܘܕܥܬܐ ܐܝ ܐܘܪܚܐ ܒܙܪܥܬܐ ܥܕܝܝܬܐ، ܝܢ ܝܠܗ زراعة الديمية. ܐܝܟܐ ܦܪܣܐ؟ ܟܘ بالنسبة ܠܐܬܪܐ، ܟܘ ܗܘܦܪܟܝܐ ܕإقليم ܕكردستان ܕعراق، ܒܐܩܡܐ ܕܣܬܘܐ. ܟܘ ܕܐܢܝ ܗܘܦܪܟܝܐ ܕܓܪܒܝܐ، ܣܒܒ ܓܪܒܝܐ ܕعراق ܟܐ ܐܬܐ ܡܛܪܬܐ ܟܘ ܣܬܘܐ ܛܒܐ، فمن هذا ܟܐ ܬܟܠܐ ܙܪܥܬܐ ܪܒܐ ܒܘܫ ܠܡܛܪܐ. ܐܘܐ ܡܫܩܝܬܐ ܟܘ ܡܛܪܐ. ܡܫܩܝܬܐ ܕܬܪܝ ܝܠܗ ܡܫܩܝܬܐ ܐܓܢܝܬܐ، ܐܘ ܡܫܩܝܬܐ ܐܓܢܝܐ. ܦܝܫ ܚܙܝܐ ܐܝܐ ܐܘܪܚܐ، ܦܝܫ ܚܙܝܬܐ ܐܝܐ ܐܘܪܚܐ ܟܘ ܡܫܩܝܬܐ ܓܘ ܦܢܝܬܐ ܕܥܠܝ ܓܘ ܫܦܥܐ ܕܢܗܪ̈ܐ ܡܢ ܫܘܝܐ ܕܐܪ̈ܥܬܐ ܙܪܥܬܢܝ̈ܐ. ܝܥܢܝ ܐܟܐ ܐܪ̈ܥܬܐ ܙܪܥܬܢܝ̈ܐ ܝܠܗ ܒܘܫ ܟܘܦܐ ܡܢ ܦܢܝܬܐ ܕܐܝܬ ܓܘܗ ܫܦܥܐ ܕܢܗܪ̈ܐ. ܝܥܢܝ ܢܗܪܐ ܝܠܗ ܒܘܫ ܪܘܡܢܐ ܡܢ ܐܪ̈ܥܬܐ ܙܪܥܬܢܝ̈ܐ ܫܒܒ̈ܐ. ܒܬܪ ܛܡܪܝ ܐܢܝ ܐܪ̈ܥܬܐ ܒܡܝܐ ܫܦܥܐ ܡܠܝܐ ܕܝܠܗ ܛܡܝܡܐ، ܡܛܝ ܠܥܦܪܐ ܒܐܪ̈ܥܬܐ ܛܡܝܪ̈ܐ ܠܕܪܓܐ ܕܣܒܥܐ ܒܪܛܝܒܘܬܐ. ܝܥܢܝ ܐܝܡܢ ܕܐܬܐ ܟܘ ܣܬܘܐ ܐܘ ܟܘ ܪܒܝܥܐ، ܡܐ ܟܐ ܒܪܐ ܟܘ ܢܗܪܐ، ܢܗܪܐ ܟܐ ܒܪܐ ܫܦܥܐ ܓܘܗ، ܟܐ ܒܪܐ فيضان ܓܘܗ. ܐܝܡܢ ܒܬܪ ܡܐ ܛܡܪܝ ܠܗ ܐܘ ܫܦܥܐ، ܛܡܪܝ ܐܢܝ ܐܪ̈ܥܬܐ ܫܒܒ̈ܐ ܕܝܠܗ ܢܗܪܐ، ܕܝܠܗ ܡܠܝܐ ܟܘ ܛܡܡ̈ܐ، ܝܥܢܝ ܕܝܠܗ ܛܝܢܐ، ܡܠܝܐ ܛܝܢܐ ܘܪܛܝܒܘܬܐ، ܡܛܝ ܠܥܦܪܐ ܒܐܪ̈ܥܬܐ ܛܡܝܪ̈ܐ ܠܕܪܓܐ ܕܣܒܥܬܐ. ܝܥܢܝ ܐܘܦ ܪܚܐ ܒܬ ܡܛܐ ܠܕܪܓܐ ܕܣܒܝܥܘܬܐ ܒܪܛܝܒܘܬܐ، ܡܠܝܐ ܠܗ ܬܐ ܟܠܗ ܙܒܢܐ ܕܙܪܥܘܬܐ. ܘܗܕܟ ܡܛܝܒܬܐ ܠܙܪܥܘܬܐ، ܐܘ ܙܪܥܬܝܗܝ ܗܘܝܐ ܒܬܪ ܕܒܨܪܝ ܡܝܐ ܡܢܝܗܝ، ܐܝܡܢ ܕܟܠܝ ܡܝܐ ܡܢܝܗܝ، ܕܥܪܝ ܡܝܐ ܫܦܝܥܐ ܡܢ ܐܪ̈ܥܬܐ، ܘܒܬ ܡܠܝܐ ܕܐܟܝ ܐܡܪܢ ܐܪܥܐ، ܒܬ ܦܝܫܐ ܡܛܝܬܐ رطوبة ܕܝܗ ܠܕܪܓܐ ܕܣܒܥܬܐ، درجة التشبع، ܘܗܕܟ ܠܐ ܛܠܒܐ ܡܩܪܒܬܝܗܝ ܡܝܐ ܚܕܐ ܓܗܐ ܐܚܪܬܐ. ܠܐ ܡܫܝ ܠܗ ܟܠܗ ܫܢܬܐ، ܐܘ ܟܠܗ ܡܬܚܐ ܕܙܪܥܬܐ ܕܥܠܬܐ. ܘܐܗܐ ܐܘܪܚܐ ܡܢ ܡܫܩܝܬܐ ܦܝܫܐ ܡܦܠܚܬܐ ܟܘ ܡܨܪܝܢ، ܥܠ ܓܒܢܐ ܕܢܗܪܐ ܕܢܝܠ، ܐܦ ܟܘ ܓܠܐ ܡܨܥܝܐ ܕܢܗܪܐ ܕܩܠܬ ܘܦܪܬ ܟܘ ܥܝܪܩ. ܐܝܬܢ ܐܘܪܚܐ ܐܚܪܬܐ ܕܡܫܩܝܬܐ، ܝܐܡܪܝ ܠܗ ܡܫܩܝܬܐ ܐܡܝܢܝܐ، المستديم. ܛܠܒܐ ܥܡܠܝܬܐ ܕܡܫܩܝܬܐ ܐܡܝܢܝܐ ܗܘܝܬܐ ܕܡܝܐ ܐܡܝܢ̈ܐ ܓܘ ܦܢܝܬܐ. ܝܥܢܝ ܓܪܓ ܗܘܝܬ ܡܝܐ ܐܡܝܢ̈ܐ دائم ܗܘܝ. ܡܩܪܒܝ ܡܝܐ ܠܚܩܠܐ ܙܪܥܬܢܝܐ. ܕܐܟܝ؟ ܡܢܝܗܝ ܒܐܘܪܚܐ ܕܫܒܟܐ ܕܡܫܩܝܬܐ. ܟܐ ܦܬܚܝ ܫܩܝܬܐ ܒܢܝܐ، ܒܢܝ ܠܗ ܐܝܡܐ ܒܟܝܡܢܬܘ ܐܘ ܟܐ ܚܦܪܝ ܠܗ ܗܪ ܗܕܟܐ ܟܘ ܐܪܥܐ، ܘܩܕ ܡܫܬܝܬܐ ܐܪ̈ܥܬܐ ܕܝܗܝ. ܐܟܐ ܣܢܩܝ ܡܐ ܕܝܐܡܪܝ ܫܡܗ ܨܠܠܐ، ܐܘ مبازل ܕܝܐܡܪܝ ܠܗ. ܬܡܐ ܐܢ ܨܠܠܐ ܩܐ ܨܪܦܬܐ ܕܡܝܐ ܙܘܕܢ̈ܐ ܡܢ ܚܩܠܐ، ܕܠܐ ܒܪܝܐ ܓܘ ܡܠܚܐ. ܦܐ ܐܢܢܩܝܐ ܝܠܗ ܗܘܝܬܐ ܕܬܪܡܝܬܐ ܕܨܠܠܐ. ܐܝܐ ܐܬܫܐ ܡܢ ܡܫܩܝܬܐ ܒܪܝ ܒܬܪܝ ܐܘܪ̈ܚܬܐ. ܡܫܩܝܬܐ ܐܡܝܢܝܐ ܐܝܬܢܝ ܒܪܝ ܓܘ ܬܪܝ ܐܘܪ̈ܚܬܐ. ܡܢܕܝ ܩܕܡܝܐ ܡܫܩܐ ܒܡܨܥܐ، ܝܥܢܝ بواسطة ܚܕ ܡܢܕܝ، ܘܕܬܪܝ ܡܫܩܝܬܐ ܫܩܝܝܐ. ܓܘ ܡܨܥܐ ܕܐܟܝ؟ ܝܥܢܝ ܓܘ ܒܐܘܪܚܐ ܕܡܛܘܪ̈ܐ ܐܘ ܕܐܡܪܝ ܦܘܡܦܐ. ܕܐܟܝ ܒܐܝܡܐ ܕܘܟܬܐ ܡܫܬܝ ܠܗ ܐܘ ܡܦܠܚܝ ܐܝܐ ܐܬܫܐ ܡܢ ܡܫܩܝܬܐ ܕܡܨܥܐ؟ ܓܠܝ ܐܘܪܚܐ ܡܫܩܝܬܐ ܕܡܨܥܐ ܓܘ ܦܢܝܬܐ ܕܗܘܐ ܫܘܝܐ ܕܡܝ̈ܐ ܓܘ ܬܘܪܥܬܐ ܪܫܝܐ، ܒܘܫ ܟܘܦܐ ܡܢ ܫܘܝܐ ܕܐܪ̈ܥܬܐ ܙܪܒܬܢܝ̈ܐ. ܝܥܢܝ ܡܝ̈ܐ ܕܐܝܬ ܓܘ ܢܗܪܐ، ܡܝ̈ܐ ܕܐܝܬ ܓܘ ܢܗܪܐ ܝܠܗ ܒܘܫ ܟܘܦܐ ܡܢ ܐܪ̈ܥܬܐ ܙܪܒܬܢܝ̈ܐ. ܒܐܝܐ ܐܣܟܝܡܐ، ܒܐܝܐ حالة، ܒܐܝܐ ܟܢܘܬܐ ܒܚܠܛܐ. ܕܐܟܝ ܡܫܝ ܠܗ ܐܪܥܐ؟ ܒܬ ܫܩܠܝ ܡܝ̈ܐ ܡܐܟܐ ܒܐܘܪܚܐ ܕܦܘܡܦܐ ܘܡܛܘܪ̈ܐ ܘܡܡܛܝ ܠܗܝ ܕܘܟܢ̈ܐ ܒܘܫ ܥܠܝ̈ܐ ܕܝܠܗܝ، ܠܐܪ̈ܥܬܐ ܒܘܫ ܕܘܟܢ̈ܐ ܒܘܫ ܥܠܝ̈ܐ ܡܢ ܢܗܪܐ. ܘܗܕܟ ܒܬ ܡܫܝ ܠܗ ܬܡܐ. ܒܐܝܐ حالة ܕܐܟܝ؟ ܒܣܢܩ ܡܪܡܬܐ ܕܡܝ̈ܐ ܡܢ ܫܘܝܐ ܟܘܦܐ ܠܫܘܝܐ ܕܐܪ̈ܥܬܐ ܥܠܝ̈ܐ. ܘܐܝܐ ܒܣܢܩ ܡܦܠܚܬܐ ܕܚܕܟܡܐ ܕܘܟܢ̈ܐ ܡܪ̈ܡܢܐ ܕܝܡܪܝ ܠܗ ܦܘܡܦܐ. ܐܢܐ رافعات ܝܠܗ ܕܝܡܪܝ ܠܗ مضخات. ܘܡܦܠܚܬܐ ܕܐܢܐ ܦܘܡܦܐ ܗܝܪ ܥܠ ܪܘܚܬܐ ܕܚܘܕܪܐ ܕܡܩܪܒܬܐ ܕܡܝ̈ܐ ܠܐܪ̈ܥܬܐ ܙܪܝܥ̈ܐ. ܝܥܢܝ ܟܡܐ ܕܗܘܝ ܦܘܡܦܐ ܘܗܕܟ ܒܬ ܡܨܝ، ܝܥܢܝ ܢܒܠܝ ܡܝ̈ܐ ܫܬܝܚܘܝܬܐ ܓܘܪܐ ܡܢ ܐܪ̈ܥܬܐ، ܡܫܝ ܐܪ̈ܥܬܐ. ܟܡܐ ܕܗܘܝ ܦܘܡܦܐ ܡܣܩܝ ܠܗܝ، ܝܥܢܝ ܐܪ̈ܥܬܐ ܒܘܫ ܪ̈ܡܐ، ܫܬܝܚܘܝܬܐ ܒܘܫ ܪܒܐ ܡܨܝ ܙܪܥܝ ܓܘܝܗܝ. ܘܪܚܩܝܬܐ ܗܘܐ ܡܬܚܒܐ، ܠܐ ܪܒܐ ܒܚܕ ܓܗܐ ܪܚܩܐ ܗܘܐ. ܬܦܨܢ ܐܝܐ ܐܘܪܚܐ ܐܝܟܐ؟ ܓܘ ܦܢܝܬܐ ܓܪܒܝܝܐ ܡܢ عراق، ܓܘ ܦܢܝܬܐ ܕܟܬܦܐ ܕܢܗܪܐ، ܐܟܬܦ ܠܗ ܢܗܪܐ ܕܝܠܗ ܩܘܪܒܐ ܕܢܗܪܐ. ܓܘ ܦܢܝܬܐ ܓܪܒܝܝܐ ܡܨܥܝܐ. ܠܐ ܝܠܗ ܡܘܫܝܚܐ، ܓܪܒܝܝܐ ܡܨܥܝܐ. ܓܪܒܝܝܐ ܐܡܝܪܗ ܓܘ ܡܛܪܐ ܝܠܗ. ܓܪܒܝܝܐ ܡܨܥܝܐ ܡܢ عراق ܘܦܢܝܬܐ ܕܚܕܟܡܐ ܕܟܬܦܐ ܕܢܗܪܐ. فإذا ܠܐܟܐ ܐܘܪܚܐ ܕܡܨܥܐ، ܡܫܩܝܬܐ ܡܨܥܐ ܝܥܢܝ ܒܥܝܐ ܝܠܗ ܚܕܟܡܐ ܕܘܟܢ̈ܐ ܕܡܪܡܢܐ ܠܡܝ̈ܐ ܡܢ ܢܗܪܐ ܟܘܦܐ ܠܐܪ̈ܥܬܐ ܪ̈ܡܐ، ܝܠܗ ܦܘܡܦܐ ܐܘ ܡܛܘܪ̈ܐ ܕܟܐܡܪܝ ܠܗ. ܡܫܩܝܬܐ ܐܚܪܬܐ، ܐܫ ܐܚܪܢܐ ܝܠܗ ܡܫܩܝܬܐ ܫܩܝܝܐ ܕܝܡܪܝ ܠܗ. ܦܪܣܐ ܐܘܪܚܐ ܕܡܫܩܝܬܐ ܫܩܝܝܐ، ܝܥܢܝ سيحي، ܐܝܟܐ؟ ܓܘ ܦܢܝܬܐ ܕܗܘܐ ܓܘܗ ܫܘܝܐ ܕܡܝ̈ܐ ܬܘܪܥܬܐ ܒܘܫ ܥܠܝܐ ܡܢ ܫܘܝܐ ܕܐܪ̈ܥܬܐ ܙܪܒܬܢܝ̈ܐ. ܐܟܐ ܡܝ̈ܐ ܕجدول ܬܘܪܥܬܐ ܕܫܩܝܬܐ ܗܘܐ ܒܘܫ ܥܠܝܐ، ܒܘܫ ܪܡܝܐ ܗܘܐ ܡܢ ܫܘܝܐ ܕܐܪ̈ܥܬܐ ܙܪܒܬܢܝ̈ܐ. ܘܗܕܟܐ ܒܬ ܒܪܝ عملية ܕܡܫܩܝܬܐ ܒܫܦܟܬܐ ܕܡܝ̈ܐ ܒܣܢܝܘܬܐ. ܒܫܦܟܝ ܠܗ ܡܝ̈ܐ ܡܢ ܬܘܪܥܬܐ ܒܥܘܝܐ ܘܡܢܗ ܠܚܩܠܐ ܙܪܒܬܢܝ̈ܐ. ܒܣ ܒܫܪܛ ܕܐܟܝ ܐܡܪܢ ܗܘܐ ܐܪ̈ܥܬܐ ܙܪܒܬܢܝ̈ܐ ܫܘܝܐ ܒܘܫ ܟܘܦܐ ܡܢ ܫܘܝܐ ܕܡܝ̈ܐ ܬܘܪܥܬܐ. ܒܘܬ ܕܐܗܐ ܣܢܩ ܡܠܘܐܐ ܠܬܪܨܬܐ ܕܡܛܟܣܢ̈ܐ ܩܛܥܢ̈ܐ. ܐܟܐ ܒܥܝܐ ܝܠܗ ܚܕ ܡܢܕܝ ܕܡܛܟܣ، ܝܥܢܝ ܐܡܪܝ ܠܗ ܩܛܥܢ̈ܐ، قاطع. ܐܝܟܐ ܕܪܝ ܠܗ؟ ܥܠ ܬܘܪܥܬܐ ܪܫܝܐ. ܐܘ قاطع، ܐܡܪܚ. ܩܛܥ ܠܗ ܡܝ̈ܐ، ܡܟܠܐ ܠܗ، ܒܕ ܡܨܝܘ ܠܗ ܠܕܘܟܬܐ ܐܚܪܬܐ ܘܗܕܟ ܩܛܥܢ̈ܐ. ܒܣܢܩ ܦܬܚ ܠܗ. ܚܠܨ ܠܗ ܒܬ ܫܝܡ ܠܗ. ܐܢܐ ܩܛܥܢ̈ܐ. ܬܡܐ ܐܢܐ ܩܛܥܢ̈ܐ ܠܫܠܛܢܬܐ ܥܠ ܟܡܝܘܬܐ ܕܡܝ̈ܐ ܫܦܝܚܐ ܬܘܪܥܬܐ ܒܥܘܝܐ. ܐܘ ܡܪܡ ܡܙܝܕ ܓܘܗ ܓܘ ܡܝ̈ܐ حسب ܡܐ ܕܝܠܗ ܣܢܝܩܐ ܐܘ. ܦܪܣܐ ܐܘ ܐܫ ܡܫܩܝܬܐ ܐܝܟܐ؟ ܓܘ ܦܢܝܬܐ ܡܨܥܝܐ ܘܬܝܡܢܝܐ ܡܢ عراق. ܬܪܡܝܬܐ ܕܡܫܩܝܬܐ. ܢܝܫܐ ܡܢ ܬܪܡܝܬܐ ܕܡܫܩܝܬܐ ܡܐ ܝܠܗ؟ ܝܠܗ ܐܘ ܡܝܕܥܚ ܬܪܡܝܬܐ ܕܡܫܩܝܬܐ ܝܠܗ ܦܘܠܚܢ̈ܐ ܐܡܢܝ̈ܐ ܬܫܡܫܝܬ̈ܐ، أعمال فنية وخدمات ܬܫܡܫܝܬ̈ܐ، ܐܢܝ ܕܚܒܫܝ ܡܡܛܝܬܐ ܕܡܝ̈ܐ ܒܨܘܪܬܐ ܡܛܟܣܬܐ ܠܐܪ̈ܥܬܐ ܙܪܝܥ̈ܐ. ܝܥܢܝ ܟܠ ܦܘܠܚܢ̈ܐ ܕܝܠܗ ܐܡܢܝ̈ܐ ܘܬܫܡܫܝܬ̈ܐ، ܕܚܒܫܝ ܩܕ ܡܡܛܝ ܡܝ̈ܐ ܘܒܨܘܪܬܐ ܡܛܟܣܬܐ ܠܐܢܐ ܐܪ̈ܥܬܐ ܕܝܠܗ ܙܪܝܥܐ ܠܗܝ. ܬܪܡܝܬܐ ܕܡܫܩܝܬܐ ܐܝܒܢ ܥܒܕܚ ܠܗ ܒܬܪܝ ܐܕܫ̈ܐ. ܡܢܕܝ ܩܕܡܝܐ ܝܠܗ ܣܟܪܐ، ܕܬܪܝ ܝܠܗ ܐܘܪܣܐ. ܣܟܪܐ ܕܐܟܝ ܗܘܐ؟ ܡܝܕܥ ܡܐ ܝܠܗ ܣܟܪܐ؟ ܝܠܗ ܓܘܕܐ ܥܠ ܡܓܪܝܐ ܕܢܗܪܐ، ܩܐܡ ܡܛܟܣܬܐ ܕܡܝ̈ܐ، ܚܕ ܓܘܕܐ ܡܩܡܝ ܠܗ ܠܢܗܪܐ، ܩܐܡ ܡܛܟܣܬܐ ܕܡܝ̈ܐ ܘܒܝܗ ܐܝܬ ܦܬܚܝܬ̈ܐ، ܐܝܬ فتحات ܓܘܗ، ܬܡܐ ܝܢܐ ܦܬܚܝܬ̈ܐ ܡܥܕܪܝ ܥܠ ܫܠܛܢܬܐ ܒܫܦܟܬܐ ܕܡܝ̈ܐ. ܓܘ ܕܐܢܝ ܦܬܚܝܬ̈ܐ ܐܢܝ ܟܡ ܫܠܛܢܝ ܓܘ ܫܦܟܬܐ ܕܡܝ̈ܐ ܕܝܠܗ ܣܢܝܩܐ ܐܠܗ، ܒܐܣܟܝܡܐ ܗܝܪ ܥܠ ܡܪܡܬܐ ܕܡܝ̈ܐ ܒܡܩܕܡܘܬܐ ܒܢܝܫܐ ܕܥܒܕܬܐ ܕعملية ܨܝܒܬܐ ܕܡܝ̈ܐ ܠܬܘܪܥܬܐ ܒܥܘܝܐ، فروع، ܝܥܢܝ جداول فرعية، ܡܢ ܕܐܢܝ ܕܝܠܗ ܢܦܝܠܐ ܝܥܢܝ ܥܠ ܡܪܙܐ ܕܢܗܪܐ، ܘܡܢ ܬܡܐ ܡܡܛܝ ܠܗ ܩܐ ܐܪ̈ܥܬܐ ܕܝܠܗ ܢܦܝܠܐ ܥܠ ܡܪ̈ܙܢܐ ܕܢܗܪܐ. ܗܠ ܠܐܟܐ ܒܥܘܢܐ ܢܦܝܠܐ ܥܠ ܡܪ̈ܙܢܐ ܒܢ ܩܛܥܚ ܠܗ ܣܟܪܐ ܠܐܟܐ. ܝܥܢܝ ܐܢܐ ܦܬܚܝ̈ܬܐ ܟܝܡܐ ܦܬܝܚܐ، ܦܬܚܝ ܠܗ، ܫܒܛܢܝ ܥܠ ܡܪܡܬܐ ܕܡܝ̈ܐ ܒܩܕܡܘܬܐ، ܕܥܒܕܝ عملية ܨܝܕܬܐ ܕܡܨܝܒܝ ܠܗ ܡܝ̈ܐ، ܣܒܒ ܬܪ̈ܥܬܐ ܒܥܘܝܐ ܕܝܠܗ ܢܦܝܠܐ ܥܠ ܡܪ̈ܙܢܐ ܕܢܗܪܐ. ܡܚܕܝ ܠܗ ܟܘ ܣܟܪܐ ܕܟܘܬ ܐܝܬܢ ܥܠ ܢܗܪܐ ܕܩܠܬ، ܐܢܐ ܓܪܫܐ ܩܕ ܚܘܬܗ ܘܦܢܝܬܐ ܝܟܠܗ. ܘܟܐܢ ܨܝܕܬܐ ܕܡܝ̈ܐ ܠܬܪ̈ܥܬܐ ܕܕܘܓܝܠܐ ܘܓܪܦ. ܡܢ ܕܐܘܐ ܣܟܪܐ ܕܝܠܗ ܢܩܠ ܢܗܪܐ ܕܟܘܬ، ܡܨܝܒܝ ܠܗ ܡܝ̈ܐ ܠܬܪ̈ܥܬܐ ܕܕܘܓܝܠܐ ܘܓܪܦ. ܐܝܬܢ ܣܟܪܐ ܐܚܪܢܐ، ܣܟܪܐ ܕܗܢܕܝܐ، ܕܢܦܠ ܗܡ ܥܠ ܦܪܬ ܘܫܪܬܢ ܥܠ ܟܡܝܘܬܐ ܕܡܝ̈ܐ ܫܦܝܚܐ ܡܢ ܫܛܐ ܕܚܠܐ ܘܗܢܕܝܐ، ܘܨܝܕܬܐ ܕܡܝ̈ܐ ܠܬܪ̈ܥܬܐ ܕܚܘܣܝܢܝܐ ܘܒܢܝ ܚܣܢ. ܐܝܬܢ ܣܟܪܐ ܕܝܠܐ، ܥܠ ܢܗܪܐ ܕܝܠܐ ܝܠܗ. ܡܥܒܪ ܡܝ̈ܐ ܠܟܢܘܫܬܐ ܕܬܪ̈ܥܬܐ ܢܦܝܠܐ ܥܠ ܡܪܙܢܐ ܢܗܪܐ ܕܝܠܐ، ܡܢܝܗܝ ܚܠܨ، ܐܢܐ ܝܠܗ ܒܥܘܐ ܢܗܪܐ. ܚܠܨ ܘܪܘܙ ܘܣܪܝܐ ܘܡܗܪܘܬ ܘܗܪܘܢܝܐ ܘܡܩܕܕܝܐ ܘܩܢܝܐ ܕܡܢܕܠܝ. ܐܢܐ ܟܠܗ ܝܠܗ ܡܢ ܕܐܢܐ ܣܟܪ̈ܐ ܘܐܢܐ ܬܪ̈ܥܬܐ ܘܒܥܘܐ ܕܢܗܪܐ ܝܠܗ. ܐܙܠܝ ܡܝ̈ܐ ܛܠܐ ܠܐܟܐ. ܘܐܝܬܢ ܚܠܝܠܐ ܕܚܝܠܐ ܗܡ، ܐܝܬܢܝ ܣܕܐ ܓܘܪܐ، ܝܥܢܝ سد العظيم، ܕܝܠܗ ܡܬܘܪܨܐ ܒܫܢ̈ܐ ܐܚܪ̈ܝܐ ܥܠ ܢܗܪܐ ܕܥܙܝܡ. ܐܝܬܢ ܐܘܪ̈ܨܐ، ܐܘ ܕܝܐܡܪܝ ܠܗ خزانات. ܬܪܨܝ ܐܘܪ̈ܨܐ ܒܐܘܪܚܐ ܕܨܡܪܬܐ ܕܡܝ̈ܐ ܙܘܕܢ̈ܐ. ܐܝܡܢ؟ ܒܥܕܢܬܐ ܕܫܦܥܐ، ܓܘ ܣܬܘܐ ܐܘ ܒܗܪ ܪܒܝܥܐ، ܐܝܬܢܝ ܡܝ̈ܐ ܫܦܥܐ ܐܝ ܐܬܝ ܙܘܕܢ̈ܐ. ܦܐ ܦܝܫܝ ܡܘܩܡܐ ܐܢܝ ܐܘܪ̈ܨܐ ܩܘܪܒܐ ܕܢܗܪ̈ܘܬܐ. ܡܨܝܢܬܐ ܝܠܗ ܝܬܪܢܬܐ ܡܢܝܗܝ ܒܥܕܢܐ ܕܣܢܝܩܘܬܐ ܐܠܝܗܝ. ܐܝܡܢ ܣܢܩܝ ܐܠܝܗܝ، ܐܝܡܢ ܦܠܚܝ ܠܗ ܐܢܝ ܐܘܪ̈ܨܐ، ܐܢܝ خزانات. ܒܠܟܐ عملية ܨܡܪܬܐ ܒܪܝܐ. ܠܐ ܒܠܟܐ، ܒܪܝܐ، عملية ܨܡܪܬܐ ܒܐܘܪܚܐ ܕܡܩܡܬܐ ܕܣܟܪ̈ܐ ܥܠ ܢܗܪ̈ܐ. ܘܐܢܝ ܣܟܪ̈ܐ ܥܒܕܝ ܠܡܪܡܬܐ ܕܡܝ̈ܐ ܡܢ ܓܘ ܡܓܪܝܐ ܕܢܗܪܐ ܘܨܝܘܬܝܗܝ ܡܝ̈ܐ ܙܘܕܢ̈ܐ ܒܡܬܚܐ ܕܫܦܥܐ ܠܦܢܝܬܐ ܨܡܪܬܐ. ܐܢܐ ܢܗܪܐ، ܐܘܐ ܝܠܗ ܣܟܪܐ. ܐܟܐ ܝܠܗ ܐܘܪ̈ܨܐ. ܐܝܡܢ ܕܐܬܝ ܫܦܥܐ ܡܝ̈ܐ ܙܘܕܢ̈ܐ، ܒܬ ܟܝܡܝ ܐܢܐ، ܝܥܢܝ ܣܟܪܐ، ܒܬ ܢܒܠܝ ܠܗ ܡܝ̈ܐ، ܒܬ ܨܝܒܝ ܠܗ ܣܒܒ ܐܢܐ ܐܘܪ̈ܨܐ ܕܚܙܢܝ ܠܗ، ܕܨܡܪܝ ܠܗ ܡܝ̈ܐ ܠܐܟܐ، ܘܡܦܠܚܝ ܠܗ ܒܙܒܢܐ ܕܣܢܝܩܘܬܐ ܐܠܝܗܝ. ܝܥܢܝ ܐܝܡܢ ܡܨܝܒܝ ܠܗ ܠܐܟܐ؟ ܒܙܒܢܐ ܕܫܦܝܥܘܬܐ ܕܡܛܪܐ ܘܡܝ̈ܐ. ܐܝܟ ܕܝܠܗ ܓܘ ܣܟܪܐ ܕܕܘܟܢ ܥܠ ܢܗܪܐ ܕܙܘܐ، ܙܘܪܐ، ܘܣܟܪܐ ܕܪܒܢܕܝܚܢ ܥܠ ܢܗܪܐ ܕܝܠܐ ܓܘ عراق، ܘܣܟܪܐ ܪܡܢܐ ܕܝܠܗ ܓܘ ܢܗܪܐ ܕܢܝܠ ܓܘ مصر، ܨܝܒܝ ܡܝ̈ܐ ܠܝܡܬܐ ܕܢܨܪ ܓܘ مصر. ܡܨܝܢܬܐ ܝܠܗ ܝܬܪܢܬܐ ܡܢܝܗܝ ܓܘ ܬܠܬܐ ܡܢܕܝܢ̈ܐ. ܚܕ ܡܘܠܕܬܐ ܕܬܘܩܦܐ، ܒܡܪܚܡܐ ܝܠܗ ܐܢܢܩܝܘܬܐ ܕܐܘܪ̈ܨܐ، ܚܕ ܡܘܠܕܬܐ ܕܬܘܩܦܐ ܟܗܪܒܝܐ، ܬܪܝ ܬܪܒܝܬܐ ܕܢܘܢ̈ܐ، ܬܠܬܐ ܦܢܝܬܐ ܕܕܝܪܘܬܐ كسياحة. ܐܢܐ ܝܗܘܐ ܐܢܢܩܝܘܬܐ ܕܐܘܪ̈ܨܐ. ܫܩܠܚ ܡܝܕܥ ܨܠܠܐ. ܨܠܠܬܐ ܝܠܗ ܡܨܪܦܬܐ ܕܡܝ̈ܐ ܙܘܕܢ̈ܐ ܡܢ ܣܢܝܩܘܬܐ ܕܥܠܬܐ. ܡܨܪܦܝ ܠܗ ܡܝ̈ܐ ܙܘܕܢ̈ܐ ܡܢ ܥܠܠ̈ܐ. ܦܝܫܐ ܥܡܠܝܬܐ ܕܨܠܠܬܐ ܕܐܟܝ؟ ܒܐܘܪܚܐ ܕܬܪܨܬܐ ܕܫܒܟܐ ܕܨܠܠܐ ܡܟܣܝ ܦܢܝܬܐ ܙܪܥܬܢܝܐ. ܝܥܢܝ ܐܝ ܒܢܝ ܠܗܝ ܡܚܫܟܠܐ ܕܐܡܪܚ ܒܘܪܝܐ، ܫܒܟܐ ܒܘܪܝܐ، ܫܒܟܐ ܡܟܣܝ ܠܗ ܦܢܝܬܐ ܙܪܥܬܢܝܐ، ܝܥܢܝ ܚܘ ܥܦܪܐ ܗܘܝ. ܥܡܠܝܬܐ ܕܨܠܠܬܐ ܪܒܐ ܐܢܢܩܝܬܐ ܝܠܗ. ܐܡܪܚ ܒܘܩܪܐ ܠܐܟܐ، ܡܐ ܝܠܗ ܐܢܢܩܝܘܬܐ ܬܪܡܝܬܐ ܕܨܠܠܬܐ؟ ܡܢܕܝ ܩܕܡܝܐ، ܦܠܚܐ ܥܠ ܦܪܩܬܐ ܕܥܦܪܐ ܡܢ ܡܝ̈ܐ ܙܘܕܢ̈ܐ. ܕܐܡܪܢ، ܡܝ̈ܐ ܙܘܕܢ̈ܐ ܠܝܬ ܣܢܝܩܘܬܐ ܠܥܠܬܐ ܒܬ ܦܪܩ ܡܢܗ. ܕܬܪܝ، ܬܘܪܨܐ ܕܐܪ̈ܥܬܐ ܡܠܚܝ̈ܐ، ܒܬ ܡܬܪܨܝ ܣܒܒ ܠܐ ܦܝܫܐ ܡܝ̈ܐ ܪܒܐ ܦܠܐ ܡܫܚܠܦܝ ܠܡܠܚܐ. ܕܬܠܬܐ، ܡܬܥܒܬܐ ܕܕܝܠܝܬ̈ܐ ܕܥܦܪܐ، خواص التربة، ܦܝܫܝ ܒܘܫ ܛܒ̈ܐ. ܘܐܪܒܥܐ، ܡܙܝܕܬܐ ܕܡܨܝܬܐ ܕܥܦܪܐ، ܬܦܪܝܬܐ ܕܝܗ. ܒܬ ܡܙܝܕܝ ܠܗ ܬܦܪܝܬܐ. ممكن ܓܕܡܐ ܚܕܟܡܐ ܝܘܬܪܢܐ ܫܪܝܐ ܠܗ، ܫܪܪܐ ܠܗ ܥܡܠܝܬܐ ܕܨܠܠܬܐ ܕܐܪ̈ܥܬܐ ܙܪܥܬܢܝ̈ܐ ܒܡܐ ܕܐܬܝ. ܝܥܢܝ ܐܢܐ ܝܠܗ ܝܘܬܪܢܐ ܒܐܡܪܚ ܫܪܪܐ ܠܗ ܨܠܠܬܐ. ܡܢܕܝ ܩܕܡܝܐ، ܡܒܨܪܬܐ ܕܫܘܝܐ ܕܡܝ̈ܐ ܠܐܪ̈ܥܬܐ ܙܪܥܬܢܝ̈ܐ ܒܐܗܐ ܓܙܡ ܡܠܚܘܬܐ ܕܥܦܪܐ. ܘܗܕܟܐ ܠܐ ܫܒܩܐ، ܐܢ ܬܘܐ ܫܘܝܐ ܕܡܝ̈ܐ ܒܨܘܪܐ، ܗܕܟ ܝܥܢܝ ܓܘ ܐܪ̈ܥܬܐ ܙܪܥܬܢܝ̈ܐ ܠܐ ܦܠܛܐ ܡܠܚܐ ܓܘ ܥܦܪܐ، ܘܠܐ ܡܫܚܠܦܐ، ܠܐ ܦܠܛܐ ܡܠܚܐ ܓܘ ܥܦܪܐ ܘܡܚܪܒܐ ܠܗ. ܕܬܪܝ، ܥܕܪ ܨܠܠܐ ܥܠ ܛܘܝܒܐ ܕܥܦܪܐ ܡܦܫܛ ܥܡܠܝܬܐ ܕܪܘܝܐ. ܐܝ ܡܗܝܪ ܥܠ ܕܦܝܫܐ ܥܦܪܐ ܒܘܫ ܦܐܫ ܦܘܚ ܥܒܪ ܓܘܗ ܛܘܝܒܐ ܕܥܦܪܐ، ܘܗܡ ܡܦܫܛ ܥܡܠܝܐ ܕܪܘܝܐ ܕܘܪ̈ܝܕܐ ܐܘ ܕܥܩܪ̈ܐ، ܘܡܬܚܬܝܗܝ ܓܘ ܥܦܪܐ، ܘܩܕ ܡܒܨܪ ܦܘܪܣܐ ܕܓܠܚܐ ܕܥܝܬܐ ܠܒܪܝܙܘܬܐ، ܟܡܐ ܕܗܘܐ ܥܦܪܐ، ܝܥܢܝ ܨܠܠܐ ܗܘܐ ܥܦܪܐ ܒܬ ܗܘܐ ܪܟܝܟܐ، ܬܕ ܥܒܪܝ ܡܦܪܦܣܝ ܓܘܗ ܘܪ̈ܝܕܐ. ܬܠܬܐ، ܥܕܪ ܥܠ ܛܘܝܒܐ ܡܚܕܘܪܐ ܛܒܐ ܠܪܘܝܐ ܕܒܪ̈ܝܐ ܚܝ̈ܐ ܓܘ ܥܦܪܐ، ܒܪ̈ܝܐ ܚܝ̈ܐ. ܝܥܢܝ ܡܗܝܪ ܕܚܕ ܡܚܕܘܪܐ ܛܒܐ، بيئة ܛܒܬܐ ܬܕܪܘܝ ܐܢܝ ܒܪ̈ܝܐ ܚܝ̈ܐ ܕܝܠܗ ܐܢܢܩܝܐ ܕܡܗܝܪܝ ܥܠ ܬܪܨܐ ܕܥܦܪܐ، ܓܘ ܬܪܨܐ ܕܝܠܝܬܐ ܕܥܦܪܐ. ܐܝܬ ܬܪܝ ܐܣܝ̈ܐ ܡܢ ܨܠܠܐ. ܐܣܝܐ ܩܕܡܝܐ ܟܐ ܐܡܪܝ ܠܗ ܨܠܠܐ ܓܠܝܐ. ܝܠܗ ܡܪܕܝ ܥܡܘܩܐ، مجاري ܝܠܗ. ܥܡܘܩܐ ܓܠܝܐ ܝܗܘܝ، مكشوف ܝܠܗ ܝܥܢܝ. ممكن ܡܨܥܝ ܦܪܩܬܐ ܡܢ ܟܡܝܘܬܐ ܙܘܕܢܐ ܡܢ ܡܝ̈ܐ ܓܘ ܚܩܠܐ ܙܪܥܬܢܝܐ. ܐܠܐ ܒܨܘܪܘܬܐ ܕܐܢܝ ܨܠܝܬ̈ܐ، ܢܨܝܠܘܬܐ ܐܡܝܢܬܐ ܡܢ ܪܓܠܝܬܐ ܠܢܛܪܬܐ ܥܠ ܥܘܡܩܝܗܝ. ܡܢ ܥܝܒܐ ܕܝܗ ܐܚܢܢ ܒܐܡܪܚ ܝܠܗ ܢܨܝܠܘܬܐ ܐܡܝܢܬܐ ܡܢ ܪܓܠܝܬܐ ܠܢܛܪܬܐ ܥܠ ܥܘܡܩܝܗܝ. ܝܥܢܝ ܟܠ ܡܬܚܐ ܓܪܓ ܐܬܝ ܡܬܡܘܙܐ ܘܚܦܪܐ ܡܢ ܪܓܠܐ ܕܝܗ ܬܬܘܗܪ ܥܡܘܩܐ. ܬܪܝ، ܥܝܒܐ ܕܝܗ ܝܠܗ ܟܦܫܬܐ ܕܡܝ̈ܐ ܕܐܢܝ ܨܠܝܬ̈ܐ ܩܒܠ ܒܪܘܝܐ ܕܚܕܟܡܐ ܥܙܒ̈ܐ. ܐܢ ܗܘܝ ܟܦܫܝ ܡܝ̈ܐ ܠܐܟܐ، ܒܬ ܪܘܝ ܚܕܟܡܐ ܥܙܒ̈ܐ، ܘܐܢܝ ܥܙܒ̈ܐ ܦܝܫܝ ܓܘܗ ܚܕ ܡܚܕܘܪܐ ܚܫܝܚܐ ܪܘܝܐ ܛܦܠܝܬ̈ܐ ܘܒܩ̈ܐ، ܡܐ ܕܡܥܒܕ ܓܘ ܦܪܣܬܐ ܕܡܪܥܐ ܘܟܘܪܗܢܐ ܒܝܢ ܫܟܝܢ̈ܐ ܦܢܝܬܐ ܙܪܥܬܢܝܐ. ܝܥܢܝ ܒܬ ܒܪܝ ܓܘܗ ܚܕܟܡܐ ܚܝܘ̈ܐ ܠܐܟܐ ܡܡܪܥܢ̈ܐ ܬܐ ܒܪܢܫܐ. ܐܣܝܐ ܕܬܪܝ ܝܠܗ ܨܠܝܬ̈ܐ ܡܟܘܣܝ̈ܐ. ܝܡܪܝ ܠܗ، ܝܠܗ ܐܒܘܒܐ ܡܢ ܦܚܪܐ ܝܢ ܟܝܡܢܬܘ ܝܢ ܦܠܣܬܝܟ، ܦܝܫܝ ܡܘܬܒܐ ܓܘ ܟܣܐ ܕܐܪܥܐ ܙܪܥܬܢܝܐ، ܝܥܢܝ ܚܘܦܪܐ ܡܬܝ ܠܗ ܟܪܚ ܒܝܗ ܟܡܝܘܬܐ ܡܢ ܒܣܩܐ، ܚܘܕܪܢܬܐ ܕܠܐ ܓܘܓܝܙܘܬܝ، ܡܨܥܕ ܡܬܚܐ ܒܝܢܝܐ ܕܥܦܪܐ، ܩܝܡܝ ܒܨܠܠܬܐ ܕܡܝ̈ܐ ܙܘܕܢ̈ܐ ܡܢ ܚܩܠܐ ܘܣܢܩܝ ܐܢܝ ܨܠܝܬ̈ܐ، ܒܣ ܐܠܐ ܣܢܩܝ ܡܢܕܝܢ̈ܐ ܐܡܢܝ̈ܐ ܘܡܠ̈ܐ. ܝܥܢܝ ܐܝܬܢܝ ܓܘ ܐܢܝ ܚܙܐ، ܡܨܥܕ ܚܙܐ ܐܘ ܡܬܚܐ ܕܝܠܗ ܓܘ ܥܦܪܐ، ܗܕܟ ܒܨܠܝ ܓܘ ܕܐܢܝ ܐܒܘܒܐ ܒܬ ܦܪܩܝ ܡܢ ܡܝ̈ܐ ܙܘܕܢ̈ܐ ܓܘܗ.